ສຳລັບມື້ນີ້ກໍຈະມາຕອບຄອມເມັນນີ້ເນາະ, ຖ້າບໍ່ມີຄົນໄທເບິ່ງ ຊ່ອງນີ້ກໍຄືຊິບໍ່ໄປໄດ້ໄກເນາະ. ໂອເຄເນາະທຸກຄົນ, ກໍເປັນໜຶ່ງໃນຄອມເມັນທີ່ວ່າໄດ້ມີການຄອມເມັນຜ່ານມາຢູ່ໃນຊ່ອງຂອງໂກດເນາະ. ອັນນີ້ກໍຕ້ອງຍອມຮັບຄວາມຈິງນະ, ຄືໂກດຈະຂໍເວົ້າກ່ຽວກັບການເຮັດຊ່ອງຢູທູບຂອງໂກດກໍແລ້ວກັນ. ໜຶ່ງ ໂກດຍອມຮັບເລີຍວ່າຊ່ອງຂອງໂກດເນາະ, ຊ່ອງຂ້ອຍເອງນີ້ ຄັນຖ້າບໍ່ມີຜູ້ຄົນຈາກປະເທດໄທເບິ່ງນີ້ນະ ກໍແນ່ນອນເນາະ ກໍບໍ່ເຕີບໂຕແນ່ນອນຢູ່ແລ້ວ. ເປັນຫຍັງໂກດຈຶ່ງວ່າຈັ່ງຊັ້ນເນາະ? ເພາະວ່າສິ່ງທີ່ເຮັດໃຫ້ໂກດເນາະ ມີແຮງບັນດານໃຈ ຫຼືວ່າມີແຮງໃນການເຮັດຢູທູບທຸກໆຄັ້ງນະ ຄວາມຈິງກໍມາຈາກ FC ຈາກທາງປະເທດໄທເນຍ. ອັນນີ້ຂໍເວົ້າຄວາມເປັນຈິງເລີຍເນາະ, ເພາະວ່າໃນພື້ນທີ່ປະເທດທີ່ເບິ່ງໂກດສ່ວນໃຫຍ່ກໍເປັນຄົນຢູ່ທີ່ປະເທດໄທ ແລ້ວກໍເຂົາເຈົ້າກໍຊັບພອດແທ້ໆເນາະ. ຫາກວ່າເປັນຢູທູບຂອງຄົນລາວເຮົາ ຕາມທີ່ສັງເກດເຮັດມາເນາະ, ຄົນໄທສ່ວນໃຫຍ່ເຂົາເຈົ້າກໍຈະເບິ່ງຄລິບ ແລ້ວກໍຈະເບິ່ງວິດີໂອໃຫ້ເຮົາທຸກໆຄັ້ງເລີຍ ເວລາທີ່ເຮົາອັບລົງເພຈ ລົງຊ່ອງຢູທູບຂອງພວກເຮົາ. ສະນັ້ນເນາະ ມັນກະກ້າເວົ້າກາຣັນຕີເລີຍວ່າ ຖ້າຊ່ອງຂອງຂ້ອຍເນາະ ທີ່ວ່າຈະເຕີບໂຕ ເລີ່ມມີຄົນຮູ້ຈັກກັນມາຈາກຄົນໄທ ຫຼືວ່າມາສ່ວນໜຶ່ງກໍມາຈາກພີ່ນ້ອງຈາກປະເທດໄທແທ້ໆ, ອັນນີ້ກໍບໍ່ກ້າທີ່ປະຕິເສດ. ແລ້ວຂ້ອຍກໍບໍ່ຮູ້ເປັນຫຍັງເນາະວ່າ ຄອມເມັນນີ້ຈຶ່ງຕ້ອງໄດ້ມາເວົ້າຢູ່ໃນຊ່ອງຂອງຂ້ອຍເນາະ. ມື້ນີ້ກໍຈະມາເຄຍໃຈກັນ. ສຳລັບໃນເບື້ອງຕົ້ນນະ ກ່ອນທີ່ຂ້ອຍສ້າງຊ່ອງຢູທູບເນຍ ອັນນີ້ກໍເວົ້າຄວາມເປັນຈິງໄດ້ເນາະ, ຂ້ອຍເອງກໍເຄີຍສ້າງຊ່ອງທີ່ວ່າເປັນຊ່ອງທີ່ເຮົາເຮັດກ່ຽວກັບປະເທດລາວເຮົານີ້ແຫຼະໄປເນາະ, ກ່ຽວກັບເລື່ອງຄອນເທັນການທ່ອງທ່ຽວ ອາໄລທຳໄມ ຢ່າງເงี้ຍ ປະມານນີ້ແຫຼະ. ກໍເຄີຍເຮັດມາໄລຍະໜຶ່ງ, ໂກດກໍເຄີຍເຮັດມາໄລຍະໜຶ່ງ, ກໍເຄີຍເຮັດມາປະມານປີກວ່າໆແລ້ວຕິເນາະ. ກໍເຮັດມາກໍຮູ້ສຶກວ່າ ຊ່ອງມັນບໍ່ເຕີບໂຕເລີຍ ແລ້ວກໍບໍ່ມີຄົນເຂົ້າມາເບິ່ງເລີຍທຸກຄົນເນາະ, ແມ້ກະທັ່ງຄອມເມັນດຽວກໍບໍ່ມີ. ທັງໆທີ່ເຮົາເຮັດຄລິບກໍເຮັດຄລິບດີ ເຮັດດີໄດ໋ເນາະ, ກໍບໍ່ແມ່ນວ່າເຮົາເຮັດບໍ່ດີ ເຮົາກໍເຮັດດີຢູ່, ແຕ່ເຮັດລົງໄປກໍບໍ່ມີຄົນເບິ່ງນະ, ບໍ່ມີຄົນເບິ່ງ. ຜ່ານໄປຫຼາຍໆເດືອນກໍເລີ່ມມາຄິດວ່າ ເອ ຄັນຖ້າເປັນຈັ່ງຊີ້ ເຮັດຈັ່ງຊີ້ ເຮົາຊິເຮັດໄປເພື່ອຫຍັງ? ຄັນຖ້າເຮັດໄປແລ້ວບໍ່ມີຄົນເບິ່ງເນາະ, ບໍ່ແມ່ນວ່າເຮົາຊິເຮັດແລ້ວເຮົາຈະເສຍເວລາລ້າໆໃນການເຮັດຄລິບ ແລ້ວກໍຖິ້ມຄລິບ ປ່ອຍຄລິບໄປລ້າໆຈັ່ງຊີ້ນະເນາະ. ກໍເລີຍຕ້ອງກັບກາຍປ່ຽນຄວາມຄິດໃໝ່ນະ, ກັບກາຍເປັນຄວາມຄິດໃໝ່ ເພາະວ່າມາສັງເກດເບິ່ງເຫັນວ່າ ຄົນລາວເຮົາຫຼາຍໆຊ່ອງທີ່ເພິ່ນເຮັດຄລິບ ສ່ວນໃຫຍ່ເພິ່ນກໍເຮັດເປັນຄລິບ ແຕ່ວ່າໃຊ້ພາສາໄທ. ແຕ່ກີ້ຍອມຮັບໄດ້ວ່າ ຄືໂກດເອງກໍເປັນຄົນທີ່ຢ້ານດຣາມາຫຼາຍເນາະ, ຢ້ານດຣາມາຫຼາຍກ່ຽວກັບເລື່ອງການວ່າຄົນລາວ ແຕ່ວ່າເຮົາໄປໃຊ້ພາສາໄທ ຫຼືວ່າເວົ້າພາສາໄທຈັ່ງຊີ້ນະ. ດຽວຈະມີແຫຼະ ແບບຈະມີຄ້າຍໆຄອມເມັນແບບນີ້ແຫຼະມາວ່າ ຄົນລາວເວົ້າພາສາໄທຈັ່ງຊັ້ນຈັ່ງຊີ້ຈັ່ງຊັ້ນ, ແຕ່ທີ່ຈິງເຂົາເຈົ້າບໍ່ເຂົ້າໃຈນຳເຮົາເນາະວ່າເປັນຫຍັງເຮົາຕ້ອງເວົ້າພາສາໄທ, ເປັນຫຍັງເຮົາຕ້ອງຂຽນພາສາໄທ. ເພາະເຈົ້າຕ້ອງເຂົ້າໃຈວ່າຢູ່ໃນກົດຂອງຢູທູບ ຫຼືວ່າຢູ່ໃນຢູທູບນີ້ນະ, ຄັນຖ້າເວົ້າເລື່ອງອັລກໍຣິທຶມ ຫຼືວ່າ AI ທີ່ມັນອ່ານພາສາເນຍ ມັນຈະມີພາສາໄທ ແລ້ວກໍພາສາອັງກິດທີ່ມັນຄ່ອນຂ້າງຊັບພອດໄດ້ດີກວ່າພາສາລາວ. ເອົາງ່າຍໆຈັ່ງຊີ້ຊະເນາະ, ເພາະວ່າຢູທູບ ບໍລິສັດຢູທູບນີ້ຢູ່ລາວມັນບໍ່ມີ, ມັນຈະມີແຕ່ຢູ່ໄທນີ້ຊະເນາະ. ສະນັ້ນ ເວລາເຮົາຂຽນພວກແຮັຊແທັກ ຫຼືວ່າເປັນໄຕເຕິນຄລິບ ຫຼືແມ້ກະທັ່ງໜ້າປົກຄລິບເນຍ ຄື AI ມັນຈະຈຳ ຫຼືວ່າອັລກໍຣິທຶມມັນຈະຈຳຫຼັກໆເປັນພາສາໄທຊະສ່ວນໃຫຍ່, ພາສາລາວມັນຈະເກືອບວ່າຈະບໍ່ໄດ້ຜົນນັ້ນແຫຼະເນາະ. ສະນັ້ນ ມັນກໍຕ້ອງໄດ້ປ່ຽນຕາມອັລກໍຣິທຶມຂອງທາງຢູທູບເນາະ. ຄັນຖ້າວ່າເຮົາບໍ່ເຮັດແບບຊີ້ ແລ້ວຊ່ອງເຮົາມັນຊິເຕີບໂຕບໍ່ເນາະ? ເຮົາຊິເຮັດໄປເພື່ອຫຍັງ? ເຮັດໄປເມື່ອຍລ້າໆບໍ່? ເຮັດໄປອັດຄລິບຖິ້ມໄປບໍ່? ຫຼືວ່າເຮົາຈະເຮັດເພື່ອໃຫ້ມັນມີລາຍໄດ້? ຫຼືວ່າເຮົາຈະເຮັດເພື່ອໃຫ້ມັນມີຄົນຮູ້ຈັກເຮົາ? ຫຼືວ່າເຮົາເຮັດແລ້ວ ເຮົາເຮັດຄລິບລົງໄປແລ້ວ ທຸກຄົນໄດ້ເບິ່ງ ເຮົາກໍມີລາຍໄດ້ ເຮົາກໍມີແຮງໃນການເຮັດຄລິບ ສ້າງຄລິບລົງຈັ່ງຊີ້ເນາະ. ອັນນີ້ກໍເປັນໜຶ່ງໃນເຫດຜົນທີ່ໂກດເລືອກທີ່ວ່າຈະຕ້ອງໃຊ້ພາສາໄທ ແລ້ວກໍຕ້ອງໃຊ້ ຫຼືວ່າເວົ້າພາສາໄທ ແລ້ວກໍຂຽນໜ້າປົກເປັນພາສາໄທ. ກໍຄືຊ່ອງຂອງໂກດສ່ວນໃຫຍ່ກໍຄືຕ້ອງໃຊ້ເປັນພາສາໄທໝົດເລີຍ ແລ້ວກໍຄົນທີ່ເບິ່ງກໍເກືອບ 80 ເປີເຊັນກໍແມ່ນມາຈາກປະເທດໄທເນາະ. ອັນນີ້ເຮົາກໍປາສະຈາກບໍ່ໄດ້. ຊ່ອງໂກດຈະເຕີບໂຕຈົນມາຮອດ 67,000 ກວ່າຄົນນະປັດຈຸບັນນີ້ແລ້ວ ກໍມາຈາກການຊັບສະໄຄຣບເບີ ຫຼືວ່າຕິດຕາມ ແມ່ນມາຈາກປະເທດໄທ. ຂ້ອຍກໍບໍ່ປະຕິເສດວ່າບໍ່ແມ່ນຈາກປະເທດໄທ, ກໍມາຈາກປະເທດໄທແທ້ໆ. ແລ້ວຕ້ອງຖາມອີກໜຶ່ງວ່າ ຄົນລາວເຮົາຈຳນວນໃດທີ່ຈະມາສະໜັບສະໜູນກັນ ຫຼືວ່າຈະມາຊັບພອດກັນແບບນີ້ຢູ່ໃນຢູທູບ? ໂກດຄິດວ່າມັນມີໜ້ອຍເນາະ, ເພາະວ່າຕາມໂກດໄປສັງເກດເບິ່ງແລ້ວກໍເຫັນມີໄດ໋ເນາະ ຄົນລາວເຮົາເຮັດຢູທູບ ແຕ່ສ່ວນໃຫຍ່ກໍຈະໃຊ້ເປັນພາສາໄທໝົດເລີຍ. ອັນນີ້ກໍເປັນອີກໜຶ່ງເຫດຜົນ ຕາມທີ່ໂກດເຄີຍຟັງປະສົບການທີ່ເຂົາເຈົ້າເລົ່າມາ ກໍບອກວ່າການໃຊ້ພາສາລາວມັນບໍ່ຄ່ອຍເວີກ. ຄົນເບິ່ງວິວໜຶ່ງ ຄັ້ງໜຶ່ງກໍບໍ່ຕ່ຳ ເອົາເຂົ້າໝົດແລ້ວເນາະ ກໍປະມານ ບາງທີກໍຄົນໄລ້ກໍ 50 ປາຍ 60 ຄົນ ບາງທີກໍຍອດວິວກໍ 100 200 300 ບາງທີກໍເປັນພັນ 2000 ຈັ່ງຊີ້ນະ ເຊິ່ງມັນບໍ່ພຽງພໍຄັນຖ້າທຽບກັບລາຍໄດ້ທີ່ເຮົາຕ້ອງການ. ຄືແຕ່ກີ້ຄືກົດເຄີຍເຮັດມາ ຄືທຽບຍອດວິວງ່າຍໆເລີຍເນາະ ຄືທຽບຍອດວິວງ່າຍໆ ກໍຄືວ່າຕົວຢ່າງວ່າ 1000 ວິວ ຫຼືວ່າ 2000 ວິວ ແຕ່ກ່ອນມັນຈະໄດ້ ຄັນຖ້າວ່າເປັນແບບເຮົາໃສ່ເປັນພາສາລາວນະ ໃນຊ່ອງນະ 1000 ຫາ 2000 ນະ ມັນຈະໄດ້ເງິນແຕ່ 0.0.1 ດອນ ຫຼື 2 ດອນ ເຊິ່ງມັນເປັນເສດສະຕາງຂອງເງິນໂດລາຢູ່ 0.00 ປາຍດອນ. ແລ້ວຖາມວ່າກວ່າຈະໄດ້ 1 ໂດລານະ ແຕ່ກ່ອນນີ້ຍາກແຮງທຸກຄົນ ຍາກແຮງ ກໍຍອມຮັບວ່າຍາກຫຼາຍ ບໍ່ໄດ້ງ່າຍໆເນາະ ກ່ອນຈະສະສົມຄລິບຂຶ້ນມາ ກ່ອນຈະໄດ້ 1 ດອນ ແຕ່ກີ້ໄດ້ 1 ດອນນະ ໂຄດດີໃຈເລີຍ ດີໃຈແຮງເລີຍທຸກຄົນ. ແຕ່ມາພໍມື້ໃດມື້ໜຶ່ງນະ ກົດລອງມາປັບປ່ຽນຄວາມຄິດ ແລ້ວກໍໄດ້ໄປຖາມຜູ້ທີ່ເຂົາເຈົ້າມີປະສົບການແດ່ ເຂົາເຈົ້າກໍບອກວ່າ ສັ້ນໆ ກໍໃສ່ເປັນພາສາໄທໄປເລີຍ ແລ້ວກໍເຈົ້າບໍ່ຕ້ອງໄປແຄເລື່ອງຂອງຄອມເມັນຄົນລາວຊິມາເວົ້າໃຫ້ວ່າ ເປັນຄົນຂາຍຊາດ ແລະ ເປັນຄົນຈັ່ງຊັ້ນຈັ່ງຊີ້ແຫຼະ ເຂົາເຈົ້າບໍ່ເຂົ້າໃຈໃນສິ່ງທີ່ເຮົາເຮັດເນາະ ກະໃສ່ເປັນພາສາໄທໄປໂລດ. ແຕ່ພໍປາກົດວ່າໃນຊ່ວງໜຶ່ງທີ່ກົດກະໄດ້ໃສ່ເປັນພາສາໄທ ແລ້ວກະບາງຄລິບກະເວົ້າເປັນພາສາໄທ ໜ້າປົກກະພາສາໄທ ທຸກຢ່າງກົດປ່ຽນເປັນໄທໝົດ ແມ້ກະທັ່ງແຮຊແທັກ ປ່ຽນແປງເປັນພາສາໄທໝົດທຸກຢ່າງ ຍອດວິວຂຶ້ນ ເອີຍ ລາຍໄດ້ເລີ່ມເຂົ້າມາ ເລີ່ມມີລາຍໄດ້ ກໍເລີ່ມຮູ້ສຶກມີແຮງໄດ້ວັນນີ້ເນາະ ມີກຳລັງໃຈໃນການສ້າງຄລິບ. ເອົາ ຍົກຕົວຢ່າງຄືກູດວ່າງ່າຍໆ ຄັນຖ້າວ່າຍອດວິວຢູ່ທີ່ຝັ່ງປະເທດໄທເບິ່ງຄລິບນັ້ນ ຕົວຢ່າງວ່າ 1000 ຫຼືວ່າ 2000 ວິວຊີ້ ມັນກໍຈະໄດ້ເງິນຢູ່ປະມານເກືອບດອນ 2 ດອນແລ້ວເດ້ເນາະ ແຕ່ກີ້ເນາະ. ນະ ປັດຈຸບັນນະເນາະ ປັດຈຸບັນກໍປະມານນີ້ ຄັນຖ້າທຽບໃສ່ຄືຍອດວິວຂອງຄົນລາວເຮົາເບິ່ງແຕ່ກີ້ ຢູ່ທາງປະເທດລາວ ແລ້ວຄົນລາວເບິ່ງຄລິບເຮົາ ມັນກໍໜ້ອຍແຮງທຸກຄົນ. ແລ້ວເຮົາຊິເຮັດໄປເພື່ອຫຍັງ? ເຮັດໄປເພື່ອເສຍເວລາລ້າໆບໍ ຫຼືວ່າຈັ່ງໃດຊີ້ນະ? ກໍເຮົາກໍຕ້ອງເຮັດໃນສິ່ງທີ່ວ່າຄົນເຮົາຢາກເບິ່ງ ຫຼືວ່າທາງທ່ານ FC ຕົວດ້ານຫຼາຍກວ່າ ດັນໄດ້ຫຼາຍກວ່າ ເຮົາກໍຕ້ອງເຮັດໃຫ້ເຂົາເຈົ້າເບິ່ງ. ຄືນະປັດຈຸບັນກໍຍອມຮັບວ່າ ກໍແມ່ນ FC ຈາກທາງປະເທດໄທທີ່ຕິດຕາມກູດເນາະ ບາງຄົນກໍຕິດຕາມຕັ້ງແຕ່ກູດເລີ່ມຕົ້ນມາເລີຍ ນະປັດຈຸບັນເຂົາເຈົ້າກໍຍັງຕິດຕາມຢູ່. ກູດເອງກໍຕ້ອງຂໍຂອບໃຈ ກໍຂໍຂອບຄຸນທຸກໆທ່ານນະຄັບ ທີ່ຍັງຄົງໃຫ້ກຳລັງໃຈຜົມມາໂດຍຕະຫຼອດນະຄັບ ທີ່ຕິດຕາມຊ່ອງຂອງຜົມມາໂດຍຕະຫຼອດນະຄັບ. ທ່ານກໍຄົງຈະເຫັນນະຄັບວ່າຜົມເອງກໍໄດ້ ບາງຄັ້ງກໍໄດ້ມີໂອກາດໄປທີ່ປະເທດໄທ ໄດ້ໄປຕ່າງໆ ຜົມກໍຖ່າຍຄລິບນະຄັບ ທີ່ປະເທດໄທລົງທີ່ຊ່ອງຜົມບ້າງນະຄັບຜົມ. ສະນັ້ນແລ້ວກໍ ນະປັດຈຸບັນເນາະ ຜົມເອງກໍສາມາດພູດໄດ້ວ່າຊ່ອງຂອງຜົມຈະເຕີບໂຕໄດ້ ກໍເພາະມີ FC ພີ່ໆ ນ້ອງໆເນາະ ພີ່ປ້ານ້າອາທຸກໆທ່ານທີ່ປະເທດໄທໃຫ້ການສະໜັບສະໜູນ ແລ້ວກໍຊັບພອດຊ່ອງຂອງຜົມນະຄັບ ຈົນເຕີບໂຕມາໄດ້ນະປັດຈຸບັນນີ້ນະຄັບ. ກໍເປັນສິ່ງທີ່ຜົມເອງນະຄັບ ກໍປະທັບໃຈ ແລ້ວກໍອີກຢ່າງໜຶ່ງກໍຄື ຜົມກ້າບອກເລີຍວ່າ ຄືຜົມທຳຊ່ອງນະປັດຈຸບັນເນາະ ເພື່ອຢາກຈະໃຫ້ຄົນໄທດູນະຄັບ ນະ ຄົນລາວອາດຈະດູແຫຼະ ແຕ່ອາດຈະດູນິດໜ້ອຍ ໄມ່ຄ່ອຍເຍີະນະຄັບຜົມ ສ່ວນໃຫຍ່ກໍຈະເປັນທາງປະເທດໄທດູຊະມາກກວ່າ. ນັ້ນແຫຼະຄັບ ກໍເປັນເຫດຜົນນະຮະ ເປັນເຫດຜົນທີ່ວ່າກູດເປັນຫຍັງຈຶ່ງວ່າເຕີບໂຕໄດ້ ກໍເພາະມີ FC ຈາກທາງປະເທດໄທ. ອັນນີ້ເປັນເລື່ອງຈິງ ເລື່ອງຈິງທີ່ກູດມາເປີດເຜີຍໃນມື້ນີ້ເນາະ ເຕີບໂຕໄດ້ກໍເພາະເປັນ FC ຈາກປະເທດໄທ. ເຖິງແມ່ນວ່າຈະມີຄອມເມັນທີ່ມັນອອກແນວເສຍຫາຍມາແດ່ຊີ້ ກູດເອງກໍບໍ່ໄດ້ຖືສາເນາະ ບໍ່ຖືສາ ປ່ອຍຜ່ານໄປ. ເພາະແຕ່ກີ້ກໍເຄີຍຍອມຮັບວ່າຄິດຢູ່ໃດ໋ ເຮັດແລ້ວກໍຄິດ ຄິດໄປ ກັງວົນໄປວ່າ ເອີຍ ມັນຊິດີຫຼືບໍ່ດີເນາະ ແຕ່ສຸດທ້າຍແລ້ວເຮົາໄດ້ຕັດສິນໃຈແລ້ວ ກໍບໍ່ເປັນຫຍັງເນາະ ກໍຖືວ່າປ່ອຍຜ່ານໄປ. ປັດຈຸບັນກໍເຮັດຄລິບປົກກະຕິເຕັມທີ່ໃຫ້ກັບທຸກໆຄົນໄດ້ເບິ່ງກັນນັ້ນເອງ. ຄລິບນີ້ກໍຈະມາເລົ່າເນາະ ຄວາມໃນໃຈເປັນຈິງ ແລ້ວກໍຕອບຄອມເມັນນີ້ໃຫ້ທຸກຄົນໄດ້ຟັງກັນແລ້ວເນາະ. ສຳລັບມື້ນີ້ກໍຕ້ອງຂໍລາໄປກ່ອນທຸກໆຄົນເນາະ. ຂໍຂອບໃຈ ຫາກວ່າມີສິ່ງໃດທີ່ຜິດພາດປະການໃດ ກໍຕ້ອງຂໍໂທດຂໍອະໄພມາໃນທີ່ນີ້ດ້ວຍເນາະ. ສຳລັບຖາມຂ້ອຍວ່າຈະໃຫ້ຂ້ອຍຢຸດເຮັດຄລິບບໍ່ ຂ້ອຍກໍບໍ່ຢຸດຄືເກົ່າ. ຖ້າວ່າຂ້ອຍຈະໃຫ້ຂ້ອຍໃຊ້ພາສາລາວບໍ່ ໃນຄລິບ ໃນຊ່ອງຂອງຂ້ອຍ ຂ້ອຍຍັງຢືນຢັນວ່າຂ້ອຍຈະໃຊ້ເປັນພາສາໄທ ເນື່ອງຈາກວ່າພາສາໄທມັນດັນໃຫ້ຄົນເບິ່ງເຫັນໄດ້ໄກ ໄດ້ຫຼາຍກວ່າ ໄດ້ໄກກວ່າວ່າຊັ້ນຊະເນາະ. ກະພາສາລາວເຮົາໄດ້ແຫຼະ ແຕ່ມັນອາດຈະບໍ່ໄດ້ໄປໄກຂະໜາດນັ້ນຊັ້ນຊະ. ໂອເຄ ຄລິບນີ້ຂໍລາໄປກ່ອນນະຄັບ. ສະບາຍດີ ສະຫວັດດີຄັບ.